الله الرحمن الرحيم، والصلاة والسلام على رسول الله الأمين وعلى آله وصحبه ومن والاه. ሓይሳም መተንስየት፣ ሓይሳም መተቅብለት፣ ሐው፣ አበው፣ ሐዋት፣ ውላድ ዲበ ለህሌኩም፣ ሰላሙ ዐለይኩም ወረሕመቱላሂ ወበረካቱ። እንሻአላህ፣ ዮም ዳዕወት ከፈ እንቀድመ፣ ወዳዕወት እግል ልቀድም ለለሐዴ ሚ እግል ልግበእ ብዲቡ ወሚ እግል ልጽበጥ ብዲቡ ምስሉ፣ እበ ሕጀት ለገድም ወእበ እላተ ለበርሃንነ፣ እላተ ለሰኔትነ፣ እሊቱ ለዲንነ ለልብል ወእበ ልትመየዝ እቡ፣ አነ እስሌማይ አነ እንዴ ቤለ፣ እበ ዲኑ ሐቆ ዕዘት በሀላ፣ ወእሊ ዲኑ ሐቆ ዓጅብ ሀላ፣ ወእሊ ዲኑ ሐቆ ሰኒ ገብእ እግሉ ሀላ፣ ወእሊ ዲኑ ጀነት ለአቴ፣ ወእሊ ዲኑ ምን እሳት ለአነግፍ፣ ወእሊ ዲኑ ዲብ እድንየ ወዲብ አልአክረ ናፌዕ፣ ወእሊ ዲኑ መንበሮ ናይ ሐያት ወናይ አክረት ብዲቡ፣ ወቀዲም ወሐዲስ ብዲቡ፣ ወምን እለ በሐር ለእግል ትብጠል ሀሌት፣ ኩሉ ዚ ብዲቡ እሊ ዲን ከማን አነ እግለ ኢለአምሩ እግል አርእዩ ቱ ቤልኮ ምን ገብእ፣ ወእስሌማይ እንዴ እንቱ ከማን ሐት ሐቴ አው ከማን ገሌ ገሌ ናቅስ ወኢአምር ለሀለ እግሉ ምን ገብእ፣ ከደን እንዴ ሀለ ለሐልፈቱ፣ እብ ንእሽ ለሐልፈቱ፣ እንዴ ኢደርሰ፣ መጃል ብዕድ እንዴ ደርሰ እበ ለሐልፈቱ፣ ከማን እግል ለአምር ቡ ወገበይ ኼር እግል ልጽበጥ ቡ እንዴ ቤልኮ፣ እሊ ዲንዬ እግል እቀድም ቱ አነ፣ እሊ ዲንዬ እሉ እግል አርኤ ቱ፣ ወእሊ ዲንዬ ዲቡ እግል እድዔ ቱ፣ እሊ ዲንዬ ዲቡ እግል እትላኬ ቱ ለልብል እንሳን ሚ ወጅቡ፣ ሚ እግል ሊዴ ቡ? ያኒ እሊ እንሳን እሊ ዕልም ሸሪዐት ናይ ረብ الዓለሚን እግል ለሀለ እግሉ ቡ። ዕልም ካምል እግል ለሀለ እግሉ፣ በሲረት እግል ለሀለ እግሉ ቡ። እበ ሰንዐት ለለገድም ለሔላት ለለአምር ወለሰንዐት ለለትገድም ተሐደ ሌከ፣ እንደ አስኔካሃ ወእንደ አጥፋሕካሃ ወእንደ አመርካሃ ሚተ እለ ቀደምከ ምን ገብእ በርከት ገብእ ዲበ። ረሱል ሰለም ቤለ፣ በልጉ ዐኒ ወለው አየ። ወለሰሓበት ሐቴ አየትመ አመረው ምን ገብእ ቀርኡወ ዐለው ወልፍሁመ ዐለው ወጠቡቀ ዐለው ወበሉቀ ዐለው። ያኒ ሰምዕወ ወቀርኡወ ወለአስተፊዶ ምነ ወመዕነተ ለአምረው ወተማም ጠቡቀ ወድወ ከአደት አዋል ከማን አዳም ለአርኡበ ወአዳም ዲብ ለሐውለ ወእብሊ ለምጅተማዕ ወለአመት ኩለ አምረት ትገብእ ወለመንፈዐት መንፈዐት ናይ ኩሉ ትገብእ። እድሕነ ረብ الዓለሚን ቤለነ ዲብ እሊ ትጃህ እሊ ወአው ዲብ እለን ንቃጥ እለን፣ قل هذه سبيلي أدعو إلى الله على بصيرة أنا ومن اتبعني وسبحان الله وما أنا من المشركين. أعوذ بالله من الشيطان الرجيم. قل هذه سبيلي أدعو إلى الله على بصيرة أنا ومن اتبعني وسبحان الله وما أنا من المشركين. ለአየት ዲብ ሱረት ዩሱፍ ተ። ረብ الዓለሚን ልብለና ሀላ፣ ላዝም እብ በሲረት እግል ትግባእ ቡ። ሚተ በሲረት? በሲረት ዲብ ሚ ትገብእ? ለበሲረት ዲበ ሰንዐት እለ ትድዐ ህሌከ። ወዲበ ሰንዐት ለዳዕወት አጠባጥሕ ዲበ ህሌከ። ያኒ ዲበ ሙጅተማዕ፣ ዲበ አዳም፣ ዲበ ፈርድ እስሌማይ ቱ፣ ንኡሽ ቱ፣ ዐቢ ቱ፣ እሲት ተ፣ ተብዐት ቱ፣ ከፎ ቱ፣ እሊ እንሳን እሊ ዳዕወት አጠባጥሖ ለህሌከ አምሩ እግል ትግባእ ቡ። ወለዳዕወት ኖስ እንተ ዲበ ለትድዐ ህሌከ አምረ እግል ትግባእ ብከ። ፈሀም እግል ለሀለ እግልከ ቡ፣ ወበሲረት እግል ተህሌት እግልከ ቡ፣ ወእንሻአላህ ምን እለ በሐር ለሕኩም ለሸርዒ ወከማን ከፎ ለዳዕወት ከፎ ትገድመ እለ እግል ተአምር ብከ። ያኒ ለዳዕወት ወለሓለት ለናየ እንሳን እለ ትድዑ ከማን እግል ተአምረ ብከ። ሚ ወክድ ልትከበት ምዬ እሊ እንሳን ቅጡብ እንደ እንቱ አዳነ በገይትከ፣ ክልኦት ብኡሳመ እግሉ ሐተ መረት ቤልካሁ ምን ገብእ ኢፋልከ መለ አስተግፍርክ ኢንበል፣ ሱብሓነላህ በል፣ ላኢላሀ ኢለላህ በል ቤልካሁ ምን ገብእ ቅጡብ እንደ እንቱ ወከይ ሓል ዲበ እንደ እንቱ ሙምክን ኢቀበላ ምንከ ዛቱ። ላኪን ገሰ ምን ገብእ ወሮገ ምን ገብእ ሸይጣን ዓወደ ምን ገብእ መለ እንተ ለው ከድላ እኪት ትብል ዐልከ፣ እኩይ ወደ ዐልከ፣ ኮት ከይድ ዐልከ፣ ነፈትከ ትደለ ዐልከ፣ ሸይጣን ዓወዝ ቤልካሁ ምን ገብእ በልሓ አው እንተ አዑዝ ብለ ቤልከ ምን ገብእ ዶር ለተዓወዝ፣ ዶር ለአስተግፍር፣ እተ ዐቅሉ ዶር ለአቀብል፣ ሸይጣን ወክድ ገይስ ምኑ፣ ወክድ ልትወዴ፣ ወክድ ለህዲ፣ ለተንፍስ፣ ማይ ብሩድ ሰቴ፣ ለፈቲ እንሳን ባኩ ዐቅል ተሓበር፣ እለ ወክድ እለ መምክን በርዱ ሽኑ፣ ለጠሪቀተ ደዕወት ለአነ ለገድማ እለ አክቴር ቤ። ለሰልዐት ናይ ረብ ልዓለሚን ተ፣ ብዳዐት ናይ ረብ ልዓለሚን ተ። ብዳዐት ናይ ረብ ልዓለሚን ቃልየት። ألا إن سلعة الله الجنة، ألا إن سلعة الله الغالية، سلعة الله الجنة፣ ረሱል ሰለላሁ ዐለይሂ ወሰለም ክምሰል ቤሉ፣ ወዲበ መዕነ ተሐዲስ። ለደዕወት ናይ ረብ ልዓለሚን፣ እንተ ዮም ብዳዐት ምን ብከ ዲበ ሱቅ እግል ተአትብያ፣ እድግት ምን ገብእ ማድሐ ወትሐልየ። ما بالك እሊ ህግየ ናይ ረብ ልዓለሚን፣ ቁርኣን ወሱነት ናይ ነቢ ሰለላሁ ዐለይሂ ወሰለም፣ ሰኒ እግል ተቀድሙ ብከ፣ ዲብ ወክድ ሰኒ፣ ዲብ አካን ሰኔት፣ ከማን እብ ገበይ ሰኔት፣ እብ ህግየ ጥዕም ወእብ ህግየ ሙንከፈደት፣ ያኒ በአስ ለይአለቡ ዲበ፣ ዒረት ለይአለቡ ዲበ፣ እንትቃስ ለይአለቡ ዲበ፣ እንተ ኖስከ መትአምር። ያኸ እለ እለ ቤለ፣ ረቢ እለ ቤለ፣ ነቢ እለ ቤለ፣ ቂኝ ቲዴ። ኖስ እንተ መትአምር፣ እንተ ጃህል እንተ ቤልካሁ ምን ገብእ ቤለ። ላኪን መለ እለ ቤለው ሰብ ዕልም፣ አህል ዕልም እለ ቤለው፣ العلماء እለ ቤለው፣ መሻይኽ እለ ቤለው፣ አነ ክኢን ሰማዕኩ፣ ክኢን ቀረእኩ። እንዴ ኢፋልከ አሕነ ወእንተ ሕበር ንሰአል ምነ ለሰንዐት እለ፣ ምስል ንትጋሰ እግለ፣ እንደ አነ ምስል ንቅረአ፣ አና ምንከ አስተፊድ ቤልኩ ምን ገብእ፣ መምክን ቱመ ለልቡ ለይን ወለህግያከ ትገብላ ምንከ ወእንተ አጅር ከስብ። ከእላ ምነ፣ ያኒ ለከይፍየተ ደዕወት ተ። ለደዕወት እብ አይ ገበይ ንቀድማ። ለእንሳን ለእሉ ነሐደ ህሌነ ከፎ ንትላከዩ፣ ከፎ ነአፍህሙ፣ ከፎ ነአብጥሕ ዲቡ ለልኡክነ፣ ብለቲ ህዬ አሕሰን። በገበይ ለሰኔት፣ እበ ለተሐይስ፣ እበቱ ልትነፋዕ ምነ፣ እበቱ ለአቃብል ምንነ። ከማን እሊ እግል ነአምረ፣ እለ ሐቆ አመርነ፣ ህቱ ኖሱ ለወድዕ ለናዩ፣ ለሓለት ለናዩ ክመ አለቤነ። ቅጡብ እንደ እንቱ ሚ ትብሉ፣ ፋርሓን እንደ እንቱ ሚ ትብሉ፣ ጎሓት ሚ ትብል፣ ዐድሓ ሚ ትብል፣ ዶርምሰ ሚ ትብል፣ አካነ ዲበ ትትዐ ህሌከ፣ ሚ መናሰበት ተ። አካን ህዳይ ግስኮ ምን ገብእ ሚ እብል። አካን ዐዛ ሞት ህሌት፣ ገለ ህሌት ግስኮ ምን ገብእ ሚ እብል። ወለሰብ ምን ልትከበቶም ህዬ። ዲብ ሰፈር ህሌኮ ምን ገብእ ሚ እብል። ዲበ እለ ህሌኮ ካይን አነ ሐቆመ ሙፍታሕ ናይ ኼር እግል እግበእ ሐዴ ወለሀመቼ፣ እለ ደዕወቼ ሀመቼ ገብአት ወለ ሙጅተመዕዬ እለ ደዕወቼ እበ ሐዴኩ ወእለ ኼር እበ ሐዴኩ ወክሊነ እለ ኼር ረብ ልዓለሚን ለፈትሐየ እግልነ ዲበ አቅበልነ ምን ገብእ ወለ ረብ ልዓለሚን ለተአረዴ አስከ ኒጊስ ሰኒ እግል ንንበር እተ እዱንያ ወዶር ንግዐድ እብ ረሲድ እግል ንግዐድ ወእብ ረአስ ማል እግል ንግዐድ ወደፍተርነ ቀደም ሐሰናት እግል ለጽንሐነ ዲቡ። ምን ሂደ ቤልከ ምን ገብእ ከማን ለነፈር ደዕወት ለትገድም እግለ ህሌከ ወለነፈር ለተስኒት ሐደ ህሌከ መስተይ ሰተ ምን ገብእ ሳቲ እንደ እንቱ ከሆ ተትሃገዩ፣ ሐቆ ፈይግ ምነ ከሆ ተትሃገዩ፣ ምዶር ተትሃገዩ፣ እላ ከማን ለእንሳን እግል ለአመረ ቡ። ለእክትያር ለወክድ ለሙናስብ ወእክትያር ለአካን ለሙናስበት ወእክትያር ለህግየ ለሙናስበት ወእክትያር ለአሽኻስ ለሙናስቢን ሐቴከ አካን በ። ህግየ እግል እሲት ለአስተህለ ሀሌት፣ ታመ አንስ ህግየ እግል ዐባይ ለአስተህለ ሀሌት፣ ወእግል ንኢሽ ለአስተህለ ሀሌት፣ ወእግል ወለት ለአስተህለ ሀሌት፣ ህግየ እግል ጅነ ለአስተህለ ሀሌት፣ ህግየ እግል እናስ ዐቢ ለአስተህለ ሀሌት፣ ህግየ እግል ሻብ ለአስተህለ ሀሌት፣ ህግየ እግል ሸባብ ወእግል ሻባት ለአስተህለ ሀሌት። ለጃንበ ሸባብ ወጃንበ ሻባት፣ እንሻለ እግል ንምጥኡ ተሐቴ ካይን ተ ወቅተ፣ ብእዝንላህ ዐዘ ወጀል እግል ንስረስዖም ኢኮን፣ ለካነ ህዳይ ወክድ እንባጤሕ ወካነ ሕጣይ ወቅት እንባጤሕ፣ እንሻለ እግል ንምጥኦም ቱ፣ ወረብ ልዓለሚን ቅቡል ወደ ዲቡ እግልና፣ ወለደዕወትነ እበ ሕነ ለነሐድየ ገበይ እግል ንቀድመ እንቀድር፣ ወእብለ ህዬኒ ጀማዕነ እንገብእ ከፎ ገብእ ለደዕወት ወብስወ ከይፈት እንቀድመ ወሚ ተ ህተ ኖሰ ለነቀድም። አነ ዲብ ሚ እግል እትሃጌ ሐደ ህሌኮ፣ እላመ እንተ አከድኮ ምነ በድር እግል እምጻእ ብዬ፣ ዲብ ሰላት እግል እትሃጌ ቱ፣ ዲብ ሐጅ እግል እትሃጌ ቱ፣ ዲብ ዑምረት እግል እትሃጌ ቱ፣ ዲብ ሶም እግል እትሃጌ ቱ፣ ዲብ ሰደቀት፣ ዲብ ነፈቀት፣ ዲብ ዕልም፣ ዲብ ሚ እግል እትሃጌ፣ ዲብ ሜራስ እግል እትሃጌ ቱ፣ ዲብ ቁርኣን፣ ዲብ ተፍሲር እግል እትሃጌ ቱ። እላመ ሄነ ወላ ለእግል ንገድም ሐደ ህሌነ ለሰንዐት ለነአምር ወለከይፍየት ነአምር ወለአዳም ከማን ለእሉ ንትዐሌነ ለአመርነ ምን ገብእ። ወመጃላትነ እለ ሄነ ብዙሕ ቱ። ለመጃላተ ደዕወት ብዙሕ ቱ። ያኒ ከፎ እንገድም መቤነ ምን ገብእ እዴ ሰሩ እብ ህግየ ገብእ እብ ከጣበት። እንሳን ረቢ ለሃይቡ ባጥር ቀደም አዳም ከልትሃጌ እለ ወእለ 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 ልብል ረቢ እለ ቤለ ወነቢ ሰለላሁ ዐለይሂ ወሰለም እለ ቤለ። ወሰሩ ሸክል መሓደራት ገብእ በርዱ። አዳም ያኒ ለዑለማ አዳም ልትጃመዕ እግሎም ልትገሰ እግሎም ወለማደት ለናየ ጀሂወት ጀሁዘ ከመሓደራት ገድሞ ወሰሩ በርዱ ዲብ መቃላት ገብእ አዳም ስሙይ ከትብ ወለወሳኢል ለትነሸር ለሀላ፣ ዲብ ኢንተርኔት ልግበእ፣ ዲብ ጀሪደት ልግበእ፣ ዲብ ጽሑፍ ልግበእ፣ ዲቡ ገብእ። ወሰሩ ዲብ ሐለቃት ናይ ዕልም፣ ዲብ መሳጅድ ምን ገብእ፣ ዲብ ሙንተደያት፣ ዲብ ጀምዕያት፣ ዲብ መጃልስ ናይ አብያት፣ ዶር ምሴ፣ እስቡሕ፣ አድሐ፣ ሐሰብ ለወክድ ለእሎም ለናስብ እንደ ትገሰው፣ ምስል አሕድ ክታብ ለመጦ፣ ናይ ርያድ አሳልሒን መሰለን፣ ቁርአን ለመጦ፣ ናይ ሸሬሕ፣ ናይ ተፍሲር፣ ናይ አያት፣ ናይ ገሌ ሕፍዝ እሎም ለሐድ ዐለው ለሐፍዞ ምስል ልትገሰው። ለቤት ኖሱ፣ ለቤት ለእናስ ወለእሲት ወለውላድ ወለአጀኒት ምስል ገሰው ምን ገብእ፣ ወለእሲት ወለብእሰ ምስል ገሰው ምን ገብእ፣ ከእንሻአላህ 5 ደቂቀት፣ 10 ደቂቀት፣ ጎሐት፣ ዶር ምሴ፣ ላሊ፣ እት ቤት ኖሱ ሐለቀት ገብአት እግሉ ምን ገብእ፣ እግል ዕልም ወእግል ቁርአን ኑር መጡ ወበርከት መጡ ወኼር መጡ። ወለመጃላት ለናያ ዳዕወት ብድሕት ተ። ዳዕወትነ ከፎ ነአባጥሐ፣ ዳዕወትነ ከፎ እነሽራ። እሊ መጃል ብዙሕ ቱ፣ ሰሩ ክቱብ ለአልፍ፣ ሰሩ እሊ ወዴ። ወለመጃላት ለናየ እንሻአላህ፣ ከማን እተ ሐለቃት ለትመጽእ ለመጃላተ ዳዕወት ሚ ተ፣ ዳዕወት ከፎ ንገድመ፣ ዲብ ሚ ንገድመ ለልብል በዛም ብዙሕ ኢልትሐገል። ወደ ለወሳኢል ብድሕት ህሌት ለበ ለዳዕወት ለትትነሸር እበ። ሐት ሐቴ እንሻአላህ ዲብ እለን ከማን እብ ተፋሲል እንደ ጀምዐነ እንደ ወሐድነ ወእንደ አቅረብነ እተ ሐለቀት ለትመጽእ ህሌት ንትሃጌ እንሻአላህ። هذا وصلى الله وسلم على نبينا محمد وعلى آله وصحبه ومن والاه. والسلام عليكم ورحمة الله وبركاته.